ዮም ከሚስ 12 ወርሕ 12 2013 ሓይሳም መተንስየትና ደለት ተህሌኩም ሰላመትና ዲብ እንቀድም ናይ ዮም ፈጅር በርናምጅና ናነብት ህሌና ካደፍ ሰለፍ አክባር ግል አስማዕኩም። አምር መጅተማዕ ዲብ ሕቁቅ አጀኒት እት ወቀሎት ለሰደ ተእሂል ምን ዮም 4 እስክ ዮም 11 ዲሰምበር እግል ስካን እዳራት ደዋይሕ ምዴርየት ከረን ወደረሰ ካልአይት ደረጀት ተህየበ። እዳረት አቅሊም ቅብለት በሐር ቀያሕ መቅደረት አንፋራ ዲብ እዳረት ሐብሬ ማል ወተውሲቅ እግል ተዓቤ ዲብ መዲነት ባጼዕ ናይ ክልኤ ሳምን ተእሂል ነዘመት። ዲብ ሽቢህ መዲነት ጽሮና ሕርያም መስኡሊን እዳረት ደዋይሕ ወመመቅርሐት ሽቅል ገብአ። ዲብ ምዴርየት ባረንቶ እግል መደት ሰለስ ወሬሕ እበ ምህነት ለደርሰው 173 ሸባባት ዲብ ዮም 8 ዲሰምበር ድራሰቶም እንዳ አትመመው ደሐረው። እት መዲነት ደቀምሐሬ ለትትረከብ መድረሰት ክያጠት ወልደሰናይ፣ አስክ እላ እት ሰማን ኮርሳት 156 አዋልድ አንሳት ለአድረሰት እት ገብእ አዜማ፣ 12 አንሳት ተእሂል ነሲጅ እንዳ ሀበት አድሐረት። ለዐበየ ርእስ አክባር ቱ እግል ሰመ ጸንሐኩም ተፋሲሉ እንደ ተለ ልትቀደም። አምር መጅተማዕ ዲብ ሕቁቅ አጀኒት ዲብ ወቀሎት ለሰደ ተእሂል ምን ዮም 4 እስክ ዮም 11 ዲሰምበር እግል ስካን እዳራት ደዋይሕ ምዴርየት ከረን ወደረሰ ካልአይት ደረጀት ተህየበ። ለተእሂል መጅተማዕ ሀደፍ ሕቁቅ አጀኒት እብ ዋጅብ እንደ ፈህማ፣ እብ ፍዕል እግል ልትከደም እቱ፣ ፈናታይ እግል ልብጠር፣ ኩሉ ሰኒ እግል አጀኒት ለልብል ፈሀም ዲብ መንበረቱ እግል ልክደም ዲቡ፣ እማት ቀደም ወግረ ውላደት መታብዐት ዓፍየት ዋጅበት ክምሰል ወድየ አትናየቶተን እተ ክምሰሌሁማ ዴረት ለመድ እግል ልስረት ለፍህም ቱ። መስኡለት መሕበር ወጠን አዋልድ አንሳት ኤሪትርያ ዲበ ምዴርየት አሰይዳ ሑርየ እድሪስ ዲበ ለሀበታ ሐብሬ፣ መጅተማዕ ዲበ ክሽቦ አዋልድ አንሳት ውህዳይ ስነት አዳም ለኢበጽሐያ ለለአመጽኡ መሻክል ፈሀሙ እንደ ወቀላ እግል አብጠሮቱ እተ ለገብእ ጅህድ መሻረከቱ እግል ለአዳቅብ ወለአክድ ፋኔት። መመቅርሐይት ሽቅል እዳረት መዲነት ከረን አሰይዳ ለተ ንጉስ አብርሃም ወመስኡል ሽቅል አሰይድ ፍስሐዬ ተስፋይ እበ እንክሮም ወቀሎት አምር ለአግደ አሳስ ናይላ ተቅይር ክምሰልቱ እንደ ሸርሐው፣ መስተቅበል አጀኒት ባርህ እግል ልትአከድ፣ ዲብ ኩሉ ደረጃት ሕቁቆም እግል ልትአመር ወልትሐፈዝ ክምሰል ወጅብ አትፋቀደው። ለመሽተርከት ህዬ እብ እንክሮም ክርዐት ኤዝየት ላቱ ለመድ እግል ኩሉ መጅተማዕ ለከምክም ምንማቱ፣ አዋልድ አንሳት እብ ፍንቲት አፍካር ብቁዕ እንደ ጠወረያም እብ መትሐሳር እግል ልሻርከ ዲቡ ፋነው። እዳረት አቅሊም ቅብለት በሐር ቀያሕ መቅደረት አንፋራ ዲብ እዳረት ሐብሬ ማል ወተውሲቅ እግል ተዓቤ ዲብ መዲነት ባጽዕ ናይ ክልኤ ሳምን ተእሂል ነዘመት። ለ120 ሸቃላ ለሻረከው ዲቡ ተእሂል ንዛም ተውሲቅ፣ እዳረት ሰንዱቅ ሐብሬ፣ ቀዋኒን እዳረት አዳም ወማል አሳሲ እተ ክምሰሌሁመ ተእሂል ኮምፒተር ለከምክም ዐለ። ዲብ ዮም 9 ዲሰምበር ዲባ ለገብአት ዓደት ካቲማ፣ ኦሮት መሰለስ ምና ለደርሰው ዲብ እዳራት ምዴርያት ለሸቁ ክምሰልቶም ሐቆ ለሐበራ መስኡል እዳረት ወማልየት አሰይድ ኢማኔ ከተማ፣ ለተእሂል ብዙሕ ወወቅቱ ላኪን ሐጪር ምንመ ዐላ፣ ፈድለ ጅህድ ናይላ ለአድረሰው ወመትሐሳር ናይላ ለደርሰው ዕዉት ክምሰል ዐለ ሸርሐ። ሓክም አቅሊም ቅብለት በሐር ቀያሕ ብርጋደር ጀነራል ተክለ ልብሱ ህዬ፣ አተላላይ ናይላ ከደማት ጥውር እግል ለሀሌ ወእግል ለሀቦ ገብእ ለሀለ ጅህድ ክምሰልቱ እንደ ሐበረ፣ ለደርሰው ለከስበወ አምር እበ ጅህዶም እግል ለአደቁቡ ክምሰል ወጅቦም አትፋቀደ። ምነ ደርሰው እበ ጅሀቶም ለተእሂል ለእብ ተጃርብ ሸቁ ለዐለው ሽቅል እብ አግቡይ ዕልም እግል ልደቀብ ለሰደ ክምሰልቱ እንደ ሐበረው፣ ዲበ መጽእ ወክድ እበ ፈይሐት ገበይ እግል ልተላለ ሰእየቶም ሸርሐው። ዲብ ሽቢህ መዲነት ጽሮና ሕርያም መስኡሊን እዳረት ደዋይሕ ወመመቅርሐት ሽቅል ገብአ። ለሽቢህ መዲነት ቀደም አዜ እብ ሐቴ እዳረት ትትመቃረሕ ክምሰል ዐለት እበ ለፈግረ ሐዲስ ተቅጢጥ ላኪን እብ ክልኤ እዳረት እግል ትትመቃረሕ ሰበት ቀረረ ሐቴ ወለት አንሳይት ለትትረከብ እቶም ክልኦት መስኡሊን እዳራት ደዋይሕ ወክልኦት መመቅርሐት ሽቅል ክምሰል ተሐረው ወኪል ኤሬና ሐበረ። ሙዲር ምዴርየት ጽሮና አሰይድ እዮብ ተስፋ ሚካኤል እተ ለአስመዐየ ከሊመት፣ ሸዐብ ዲብ ሽቅል ሕርያን ለአርአየ መሻረከት ውቅል ሐቆለ ሐመደ፣ ለተሐረው ሸዐብ ለአርፈዐዮም ተ መስኡልየት ወደማነት እንደ አመረው እብ ዋጅብ ወእብ ፈሀም ዛይድ ወመሰባል እግል ልክደሞ በ፣ ስካን ህዬ እግል ልሳደው ምስሎም ወእግል ለአትናዩቶም ክምሰል ለአስትህሎም አትፋቀደ። ለተሐረው መስኡሊን እዳራት ደዋይሕ ወመመቅርሐት ሽቅል እብ ጀሀቶም፣ አማነት እንደ ከረ እቶም ለሐረዮም ሸዐብ እብ ኩለ መቅደረቶም ወንየቶም እግል ልክዶሙ ዱሉያም ክምሰልቶም ሐቆለ አከደው፣ መዓወነት ወጎማት ሸዐብ እግል ኢትትፈንተዮም ትወሰው። ዲብ ምዴርየት ጽሮና ዲብ 16 እዳራት ደዋይሕ ላትከምከመያ 73 ደገጊት ህለያ። ዲብ ምዴርየት ባረንቶ እግል መደት ሰለስ ወሬሕ እብ ምህነት ለደርሰው 173 ሸባባት ድራሰቶም እንደ አትመመው ዲብ ዮም 8 ዲሰምበር ደሐረው። ለድራሰት ቴክኖሎጂ ኮምፒተር፣ ኮፌር ወብዕድ ለትከምክም ተ። እምበል እሊማ ምን 13 ምዴርያት አቅሊም ጋሽ በርከ ለትፋግረያ 48 አዋልድ አንሳት ዲብ እዳረት ወመምርሕ ለረከዛ ናይ ሰለስ አምዔላት ድራሰት ክምሰል ተሀየበያ ወኪል ኤሬና ሐበረ። ሀደፍ ናይላ ድራሰት መቅደረት ሸባባት እንደ ጠወረት፣ አብካት ሽቅል እግል ልፍያሕ ወለመድ ሽቅል እግል አስበቆት ክምሰልቱ ዲብ መሕበር ወጠን ሸባባት ወደረሰ ኤሪትርያ ፈርዕ አቅሊም ጋሽ በርካ መስኡል ተንፊዝ፣ ተንዚም ወስያሰት አሰይድ ማሪቆስ ግርማጽዮን ሐበረ። እት መዲነት ደቀምሐረ ለትትረከብ መድረሰት ክያጠት ወልደሰናይ፣ አስክ እላ ዲብ ሰማን ኮርሳት 156 አዋልድ አንሳት ለአድረሰት እት ገብእ፣ አዜመ 12 አንሳት እግለን ተእሂል ነሲጅ እንደ ሀበት አድሐረት። እላ እብ ሰዳይት ይርጋአለም ገብረመስቀል ለትትመቃረሕ መአሰሰት ፍንቲት ለወድያ፣ ዲባ እት በዴ መጽእ ለጸንሐ ወራታት ነሲጅ እንደ ረከዘት፣ ሰበት ሸቄ ሌጠ እንደ ኢገብእ፣ እግል ግድዓት አንሳት ወውላድ ሹሀዳ ለተሀይቡ እህትማም ፍንቱይ ምን ለዐል ኩሉ ለልትርኤ ቱ። እግል 10 አዋልድ አንሳት ለሀበቱ ተእሂል እብልሃም፣ እግል እሊ ውዳይ ስን እሊ ለለአክድ ዲብ ገብእ፣ ሰለስ ምን እለን ናይ ኖሰን አካናት ሽቅል ክምሰል ፈትሐየ ተአመረ። ሀደፉ አዋልድ አንሳት ምህነት እንደ ረክበያ፣ እብ ደማነት ኖሰን መናበረተን እግል ልምርሓ ወእግል አጥፍሓቱ ለትብል አሰይዳ ይርጋለም፣ ለትወድያ መዓወነት ምን እሊ ሀደፍ እሊ ክምሰል ትትበገስ ተአፍህም። መድረሰት ነሲጅ ወልደሰናይ፣ ዲብ ዮም 10 ዲሰምበር ሰነት እት ሳምናይ ኮርስ 12 አንሳት እድሕርት ህሌት። እለን ሐድ ሰቦዕ ወሬሕ እብ ፍዕል ወነዘር ምህነት ካፍየት ለነስአየ አንሳት፣ ናይ አላት ሰዳይት ዶል ረክባ እግል ልሽቀያ ክምሰል ቀድራ ልትአመር። እላ እብ አላት ሑድ ከደማተ ለአንበተት መድረሰት ዲብ እሊ ወቅት እሊ፣ 20 አላት ምንመ ሀላ እግላ፣ ጭብ አካን ወኢረኪብ አላት እብ ዐውል ቃሊ ናይላ ፈርያት ጠለብ ኢረኪቡ ምን አግደ መታክላ ክምሰልቱ ለትሸሬሕ አሰይዳ ይርጋአለም ገብረመስቀል፣ ምነ ከስሰን ጀሃት ሰዳይት ክምሰል ትስኤ ትሸሬሕ። ሐይሳም መተንስየትና እግል ዮም ዱሉይ ለዐለ አክባር ዲብለ ተማም።